ญาติแข่งทารารู้ว่ารู้เว้ยโอเคถ้าว่าเราญาติยีซ่าก็เลยดีตัวได้ญาติแบบอเปญนี่ตัวได้ไปตัวได้เฮ้ยพี่ตู้ตั้วน่ะตู้ตังเงินจีนเนี่ยตัวลุ้ยๆๆเปียวตัวด่าญาติตู้นัวระกองหนูမျိုးไล่ပြီးတော့เจ๋งเนี่ยไล่ตู้နေซะจ้างได้ไม่ရှိเบเชิงเองเปลี่ยนลาတော့หลูเลยญาติญาติเบยก็เข้ามาเปียวไอ้ตัวจ้างเลยตู้มาบายเปียวๆอ๋องามางายีซ่านำเมมไม่เปียงายีซ่าอัชแมยาเอาเล่าว่ามั้ยสวยอติไสกลิတော့ရှိနောက်ทุกคนมาเลยสอยောက်จ้างเนี่ยมาไอ้ตายีนตะมีซ่ากิซ่าเนี่ยปะตัดหลุပြောอ่ะป่ะเนาะယောက်จ้างเนี่ยนัวแล้วไม่เอาตะลิษันเนี่ยไม่เอาตะฉิงลงคุณน่ะไปสอเจ๋งเนี่ยไลท์โดนี่เสียจ้างไม่ရှိพ่อเปลี่ยนเนี่ยดูกาโกบลาวเปช้อนนี่ช้อนนี่โกบลาวเปเพอร์เฟคผิดนี่พ่อเปลี่ยนมาเว้ยだแม้อะแหละตู้มาจ้างแม่จะရှိมาเว้ยนาวโหบลาวเปมั้ยไม่ลงแน่หลุต้าได้อาคามาบาแล้วสอยีซ่าเอาฉิดหลุไม่ลงแน่สุดาဟုတ်တယ်โหกูเนี่ยใจနေเนี่ยรอบเดียวเนี่ยตั้วไม่เนี่ยบ่กวยเมนคลีนี่เนี่ยอะห่าก็ไม่กล้าว่าตู้เล่นตามาบ่ดาだแม้ยีซ่าเอาฉิดหลุมาตังเงินจีนนี่เนี่ยเปลี่ยนตั้วรอกูรุยีซ่าหน้าเนียหลุเบียร์ซ่าโอ้นายออกมาทรัพผิดผู้ตังเงินนี่แคทเธอรีนก็ไม่ตั้วผิดผู้สเกตโตไม่เว้ผิดผู้ยินเปียดาไม่เว้ผิดผู้สอโอเคโก้มวยพลาลาดากะตู่ตั้วโก้เมียโก้โก้ละเลยเซลาบาไปคองเส้นตัดไปมวยพลาลาดาย่อตานี่ยีซ่าตั้วสอไปคองเส้นตัดไปมวยลามาไม่ออกตาโนอธิบายอธิบายโดละขวยบ่ตู่มาไม่ไปไหนบ่ตู่มาไปไม่ไปไหนโก้มาเว้สิไอ้ตัวจังมุเตยคู่ไฉมาว้าหนีโหลโหบายจีณท่านเนี่ยผิดหนีโหลยกซูหนีโหลเฟซบุ๊กตีนเนี่ยลาပြောไอ้หลูนี่สิแหละตีจินแน่หลุติกรุ๊ปแชทเนี่ยมาตรัวตรัวสกรีนช็อตใหญ่ไปอตินตั้วตกฉินตั้วตกဟုတ်တယ်မလားနောက်ဆုံးမจินแน่หลุซูมဖြဲကြည့်ပြီးซูมဆွဲကြည့်ပြီးတော့ဓာကြီးရဲ့ Photoshop လောက်တာလာပြောချင်တယ်ပြောဒါတို့မှာကြိုက်တယ်လို့ပြောပိုင်ခွင့်ရှိတယ်တီးတီးမှာလည်းတီးတိုက်တယ်လို့တင်ပိုင်ခွင့်ရှိတယ်တို့မှာလည်းတို့ပြောပိုင်ခွင့်ရှိဒါပေမဲ့တခုပဲစဉ်းစားရမှာကိုယ့်ကို confident ဖြစ်ဖို့ပဲကိုจินแน่ဖို့ပဲတိတာကိုจินแน่နေလို့ရှိရင်ပြီးတော့ main line ရာကွာမြန်မာတိုင်းဘယ်လိုလဲယောက်ျားလေးတောင်ကိုရီစားပါတော့ရီစားချစ်တာခင်ညာချင်းမကိုကိုကိုချစ်ဖို့မေ့သွားကြတယ်။အကိုကိုကိုတမိုးမထားတော့ကိုကိုကိုမချစ်တော့တဲ့အခါမှာသူများကကိုကိုချစ်ဖို့ဆိုတာအရန်ဝေသွား။ဥပမာညီမက confidence မရှိဘူး။ညီမကကိုကိုကိုနဲ့ပတ်သက်အရန်နှိမ်ချရဆိုလို့ရှိရင်အမကလည်းညီမနဲ့ပေါင်းတာကြာရင်ညီမကိုနှိမ်လို့ရမယ်တိအမလည်းနှိမ်မှာပဲ။ဒါလူတပါပါ။ညီမလည်းလုံမှာပဲ။ညီမလည်းမသိပဲနဲ့လုံဖြစ်တာရေးတခြားလူတွေပေါ့ရှိမှာပဲညီမပြောရလေဆိုတော့အဲ့တော့အဓိကကိုကိုကိုချစ်ဖို့အရေးကြီးကိုကိုကိုချစ်မှာตุ๊มย่าอะไรกูฉิมกูว่าตะหลอกทามาตุ๊มย่าอะไรกูตะหลอกทามากูอ่ะอซ้อยะตะหลอกมานี่ตุ๊มย่าอะไรกูตะหลอกมาไปทามาดีด้วยจังเมนคลีนอนเนี่ยโหตีပြောจินน่ะบรูซกูโคกูอยินฉิกูโคกูหล่าออกนี่เบ้เนี่ยต้วยลงมาหล่าเนี่ยมาโหเบ้เนี่ยเป็ดได้หล่าเนี่ยมาเบ้ไม่ใช่ได้หล่าเนี่ยมาโหเบ้เนี่ยใจเนี่ยลงได้หล่าเนี่ยมาไอ้ฉิงไหนมากูอ่ะกูโคกูหล่าได้สู่รากูด้วยกูหลุดตาบดุด้วยมาหลุดตาหมออะห่าโหตีพี่อ่ะดีเมสเสจกูเป้จินน่ะบาสู่ตีมาตังเงินจีนนี่แหละရှိတယ်လို့အဲ့လိုဒီလိုဒါပြောကြရင်ညီမရယ်လေရှိဥမာဟိုသူ့ဘဲရသဘောမချလို့ तू ကဘယ်လိုမသွားဘဲနဲ့ပြတ်တဲ့အချိန်မှာတငငယ်ချင်းမရှိတော့ဘူးဘာလို့ဘဲနဲ့ကြိုက်နေတော့ဘဲရတငငယ်ချင်းနဲ့ပေးမပေါ့ဘဲရယောက်ျားလေးတငငယ်ချင်းပေးမထားလို့ဆိုကိုယ့်ရဲ့ရည်ရွယ်ချက်ကရိုးသွားလို့ရှိရင်ဘသူ့မှာကြောက်နေစရာအကြောင်းတရားမရှိဘူးလေအဲ့တော့ကြောင့်မလို့အဲ့လိုမလုပ်ပါနဲ့ကိုယ့်ရဲ့ပုံမှန်ဘဝနဲ့ तू နဲ့ကြိုက်တဲ့ဘဝနဲ့တသက်စီခွဲထားတယ်လို့တီးမှာ personal time ရှိpersonal ဘောင်းနဲ့တငငယ်ချင်းနဲ့ရှိရတီးသွားချင်တာလာချင်တာကိုယ့်ကိုလုပ်တဲ့အပိုင်းရှိရအချမ်းရှိရ तू နဲ့နေရဲ့အပိုင်း तू နဲ့နေရဲ့အချမ်းရှိရအဲ့လိုပဲဆိုတော့ဒီလိုသက်သက်ခွဲထားစီဘာလို့နောက်ကိုသလုံးရောထွေးသွားတဲ့ခါမှာခုနကပြောသလို तू နဲ့ပြတ်သွားခြင်းမှာကိုကတယောက်တည်းကြီးခုမှဟိုမသိရင်ကဘာရောက်လာကြိုးသားလို့ပဲတယောက်တည်းအပေါင်းတင်းနဲ့မရှိဘူးဘသူနဲ့တော့မှာဘာလို့အမှန်လဲမသိအမြင်နဲ့ तू နဲ့တွားဖို့နေတော့တင်းဆိုအခုချိန်ကနေစပြီးတော့ကြိုက်လာတဲ့ချိန်ကနေဒီချိန်ထိကျွရှင်ကျူတာနှစ်ခါလားပဲရှိဘူးပဲဘာလို့ကိုကားမောင်းမိကိုတွားတယ် तू နဲ့တွေ့လို့ရှိရင် तू လည်းတော့သူကနဲ့ तू လာကိုလည်းကိုကားနဲ့ကိုလာအချိန်နဲ့မိပြန်သွားကြတယ်ဒါပေမဲ့ကိုအားကိုရတဲ့ဘိုင်းနေနဲ့ရှိသလို तू အနေနဲ့လည်းကိုအားကိုရတဲ့ဘိုင်းနေရှိရမယ်အဲ့လိုပေါ့နော် mutual respect ကလည်းလိုအပ်တယ်ဒါမဲ့အာငါဘယ်ဟာရမ်းချစ်တတ်တာဆိုရယ်ခေါင်းစဉ်အောင်မှာတော့တွားပြီးကိုယ်ကိုချုပ်ချယ်တဲ့ဟာကြီးကိုရမ်းချစ်လို့ဆိုတာကြီးတော့နုံနုံလက်မခံအတီးကတော့ဘလောက်ကြီးပဲသိနှောင်းအောင်ချစ်နေပါပါစေကိုကြိုက်တယ်လို့အမငါနေ့ကိုရမ်းချစ်တယ်နင်းနုပညာလုံးမလုံးနဲ့ဆို no လေ no မရဘူးအဲ့လိုမျိုးအဲ့လိုဆိုကိုယ့်ချင်းကိုဖြစ်တယ်မို့လက်ခံနိုင်ရမယ်တိကအဲ့ဒါပဲဆိုမင်္ဂလိနေနဲ့ကိုယ့်ကိုကိုချစ်ဖို့ကပိုရေးကြီးသူများအောင်မချစ်ခင်မှာကိုချစ်ဖို့ပိုရေးကြီးအဲ့ဒါလေးပါပဲဟုတ်တယ်တော်တော်လေးကြားလိုက်ရလို့ဟမ်ကြာပြီသူကလည်းဒီအပြင်လောကဆိုတော့မှန်တိုင်းပြောရင်ဟိုမေးကြမေးချင်ညာရယ်ပေါ့နော်ဒါပေမဲ့ तू ကရှက်တက်တော့ကြာတော့ကိုကလည်းအားနာတယ်အားနာတော့ဘာမှမဖြစ်ဘူးဆိုတော့ဟိုလောက်ရှိပြီတော်တော်ကြီးကိုကြာပြီဒါပေမဲ့ဒီတိတော့မပြောရတော့ဘူးဆိုအားနာဆိုတော့နှစ်တည်းကတော်တော်ကြာခဲ့ပြီနောက်ပြောကြတော့ကိုကညီမအနေနဲ့ကြာညီမသူ့ဟာဆယ်နှစ်ပြည့်တဲ့အတွဲရဆိုတော့ပေါ့နော်ဆိုကြာခဲ့ပြီပေါ့ဟုတ်ဆိုဟိုဘလို့လဲဆိုတော့သူနဲ့ကကြာအေးစိတ်ပါပဲသူကဒီလိုလောက်တာတော့သူကဘလို့လဲဆိုတော့သဘောမကျဘူးဆိုတော့ဘာလဲဆိုညီမကရမ်းရောက်ရခက်တယ်အဲ့လိုပြီး
กูว่าตะโพกเอาในคำว่าตุ้งยายขนาดขนาดยามาสมรินทร์ทับเราใจแต่ตัวอะไรใช่บุยบ่เนาะสรุปแล้วน้าวันนี้เบลลูมียาเราน้าทุกว่าจะยามาในที่ตายวันนี้เนี่ยเบลลูมายงทัวร์ลูมียาเราสุดท้ายที่คำว่าตุ้งเทพีเล็กแข็งอะไรบ่เนาะอันนี้ก็คุณเอาไว้สนุกกูรู้ไปเออคุณเอาเลยสุดอินาบิลาเบลเมย์สุญญามาอินี่ตะกูกระทาเลยงาที่อินี่แบบว่าอะไรตัวมันฮันนี่อินี่เป็นมาวิบินีวีมาวินเนอร์เออน้าทุกเอาลงมาสุดที่โปรเจกต์ทาร์ลแข็งอะไรไปรอมาโอเคนี่ตัวเราสิบใบตัวมาสุดออกมาสายยงในปัตตานีเป็นโลหะเช็ดเดียวติชาแพะเฮลุมยูอีบอเนาะส่วนอะไรมีลีเรากุญีปีอาบอฮะไอ้สิบแบบตัวกูทะเลจี้เลยส่วนลูจีบอเนาะไอ้สิบแบบจาวิส่วนตีนี่เราดูเลยที่รู้ไปไอ้เนี่ยเหมือนทว่าตัวร้านเนี่ยตีนี่จะนี่กูรู้ไปพี่นี่วิส่วนป้ามันเปลี่ยวเปล่าไอ้สิบแบบเฮ้สาใจน้องอ่ะเปลี่ยนไปตัวให้นั้นเนี่ยแบบว่าสุราบอเนาะแต่ไม่เป็นดูเบว่าป้าเนี่ยตีตัวอะไรขามาเราไอ้สิบแบบเพี้ยตัวอ่ะบอ